ܚܪܬܐ ܒܚܙܚ ܦܨܠܐ ܕܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ. ܦܨܠܐ ܕܦܪܝܘܬܐ ܝܥܢܝ ܐܢ أصناف ܕܗܘܝ ܦܪܝܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ. ܐܝܬܠܢ ܫܚܠܦܐ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܠܦܘܬ ܚܛܐ ܕܦܬܝܘܬܐ، ܝܥܢܝ ܪܚܩܐ ܡܢ ܚܛܐ ܕܫܘܝܘܬܐ. ܝܥܢܝ ܚܕ ܡܢ أسباب ܕܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܝܠܗ حسب موقع ܕܚܝܘܬܐ ܕܟܢܘܫܬܐ ܚܝܘܬܢܝܬܐ ܡܢ ܚܛܐ ܕܫܘܝܘܬܐ. ܝܥܢܝ ܟܡܐ ܒܗܘܝܐ ܐܝܐ ܟܢܘܫܬܐ ܪܚܩܐ ܝܢ ܩܘܪܒܐ ܡܢ ܚܛܐ ܕܫܘܝܘܬܐ. ܐܝܟ ܟܢܐ ܓܘܢܝܐ، ܟܡܐ ܕܩܪܒܢܐ ܟܢܘܫܬܐ ܚܝܘܬܢܝܬܐ ܡܢ ܚܛܐ ܕܫܘܝܘܬܐ، ܚܒܫ ܠܗ ܥܠ ܐܕܫ̈ܐ ܝܬܝܪ ܡܢ ܒܪܝܐ ܚܝ̈ܐ. ܘܪܒܘܬܐ ܘܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܐܝܬ ܓܘ ܦܢܝܬܐ ܕܥܘܐ ܡܛܪܢܐ ܫܘܝܘܬܢܝܐ. ܗܘܠܗ ܡܚܙܘܝܐ ܠܢ إنه ܩܘܪܒܘܬܐ ܝܢ ܪܚܩܘܬܐ ܡܢ ܦܢܝܬܐ ܕܚܛܐ ܕܫܘܝܘܬܐ، ܐܝ ܒܫܒܩܐ ܕܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܙܝܕܐ ܝܢ ܒܨܪܐ. ܟܕ ܗܘܠܗ ܒܐܡܪܐ ܟܡܐ ܕܗܘܝ ܟܢܘܫܝܬ̈ܐ ܚܝܘܬܢܝ̈ܐ ܝܢ ܒܪܝܐ ܚܝ̈ܐ ܒܘܫ ܩܘܪܒܐ ܡܢ ܚܛܐ ܕܫܘܝܘܬܐ، ܒܗܘܝ ܒܘܫ ܡܪ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ، ܗܘܠܗ ܡܕܟܘܪܐ خاصة ܓܘ ܦܢܝܬܐ ܕܥܘܐ ܡܛܪܢܐ ܫܘܝܘܬܢܝܐ، ܐܢܐ غابات استوائية. ܠܡܐ ܕܥܠܘ ܡܢܝܢܐ ܕܐܕܫ̈ܐ ܒܪܝܐ ܚܝ̈ܐ ܓܘ ܦܢܝܬܐ ܫܘܝܘܬܢܝܐ، ܡܢܝܢܐ ܕܡܝܢܐ ܓܘ ܦܢܝܬܐ ܡܪܡܘܙܓܐ ܕܩܘܠܐ. ܚܕ ܡܢ ܬܚܫܘܝܬ̈ܐ ܐܡܪܐ ܕܐܬܪܐ ܡܚܕܘܪܝܐ ܡܪܡܘܙܓܐ ܕܩܘܠܐ ܒܘܫ ܚܕܬܐ ܕܬܘܪܨܐ، ܘܐܡܪܝ ܕܗܝ ܬܪܨ ܠܗ ܡܢ ܕܪܐ ܓܠܝܕܝܐ ܐܚܪܝܐ. ܘܐܬܪܐ ܡܚܕܘܪܝܐ ܫܘܝܘܬܢܝܐ ܠܐ ܡܘܥܒܕ ܠܗ ܡܪܝܡܢܐܝܬ ܕܪܐ ܓܠܝܕܝܐ. ܒܗܦܟܐ ܕܐܬܪܐ ܡܚܕܘܪܝܐ ܪܚܩܐ ܓܪܒܝܐ ܡܢ ܚܛܐ ܕܦܬܝܘܬܐ. ܐܟܐ ܗܘܠܗ ܒܐܡܪܐ ܬܡܐ ܥܠܘ ܡܢܝܢܐ ܕܐܕܫ̈ܐ ܒܪܝܐ ܚܝ̈ܐ ܓܘ ܦܢܝܬܐ ܫܘܝܘܬܢܝܐ، ܡܢܝܢܐ ܕܡܝܢܐ ܓܘ ܦܢܝܬܐ ܡܪܡܘܙܓܐ ܕܩܘܠܐ، ܣܒܒ ܦܢܝܬܐ ܕܝܠܗ ܡܘܙܓܐ ܕܩܘܠܐ ܡܘܐܬܪ ܝܢ ܡܬܥܒܕ ܠܗ ܕܪܐ ܓܠܝܕܝܐ فترة ܕܐܘܐ ܕܪܐ. ܚܪܬܐ ܐܬܪܐ ܡܚܕܘܪܝܐ ܫܘܝܘܬܢܝܐ ܠܐ ܡܘܐܬܪ، ܝܥܢܝ ܠܐ ܗܘܐ ܠܗ ܫܘ تأثير سلبي ܐܠܗ ܕܝ ܡܬܚܐ ܕܐܘܐ ܕܪܐ، بعكس ܕܐܢܐ مناطق ܕܝܠܗ مناطق ܓܪܒܝܝܐ ܕܝܠܗ ܪܚܩܐ ܡܢ ܚܛܐ ܕܦܬܝܘܬܐ. ܘܡܘܙܓܐ ܗܘܐ ܝܬܝܪ ܫܠܝܘܬܐ ܓܘ ܦܢܝܬܐ ܫܘܝܘܬܢܝܐ. ܝܥܢܝ ܦܢܝܬܐ ܕܝܠܗ ܩܘܪܒܐ ܡܢ ܚܛܐ ܕاستواء ܗܘܐ ܡܘܙܓܐ ܓܘܗ ܒܘܫ ܫܠܝܐ ܘܚܫܝܚܐ. ܟܕ ܩܒܠ ܠܗ ܐܗܐ ܫܠܝܘܬܐ ܠܐܕܫ̈ܐ ܕܒܪܝܐ ܚܝ̈ܐ ܒܕܝܠܢܝܘܬܐ ܒܕܪܓܐ ܓܘܪܐ ܒܘܫ ܡܐ ܕܡܨܐ ܓܘ ܦܢܝܬܐ ܡܪܡܘܙܓܐ ܕܩܘܠܐ. ܝܥܢܝ ܡܘܙܓܐ ܕܐܢܐ ܦܢܝܬܐ ܒܘܫ ܐܝܬ ܠܗ ܡܨܝܬܐ ܕܩܒܠܬܐ ܕܒܪܝܐ ܚܝ̈ܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܡܢ ܦܢܝܬܐ ܕܝܠܗ ܡܪܡܘܙܓܐ ܕܩܘܠܐ. ܟܕ ܡܘܙܓܐ ܠܐܟܐ ܝܬܝܪ ܫܘܚܠܦܐ، ܡܚܙܐ ܬܚܫܒܬܐ ܐܚܪܝܬܐ، ܣܒܒ ܡܨܝܢܬܐ ܬܡܡܬܐ ܕܝܠܝܬ̈ܐ ܕܒܢܝܢܐ ܒܗܪܝܐ ܥܠ ܡܬܚܐ ܕܫܢܬܐ ܓܘ ܦܢܝܬܐ ܫܘܝܘܬܢܝܬܐ. ܚܕ ܡܢ ܕܐܘܐ أسباب إنه ܡܬܚܐ ܕܟܠܗ ܫܢܬܐ ܐܟܐ ܝܥܝܬܐ ܐܝܬ ܠܗ ܩܘܕܪܬܐ ܕܡܬܡܡܝ ܠܗ عملية ܕܒܢܝܐ ܒܗܪܝܐ، ܟܕ ܦܪܝܐ ܟܡܝܘܬܐ ܓܘܪܬܐ ܡܢ ܬܘܩܦܐ ܕܡܥܕܪܢܐ ܓܘ ܣܢܕܬܐ ܕܒܪܝܐ ܚܝ̈ܐ، ܘܚܫܒ ܐܕܫܝܘܬܐ ܓܘܪܬܐ ܓܘ ܒܪܝܐ ܚܝ̈ܐ ܓܘ ܦܢܝܬܐ ܫܘܝܘܬܢܝܐ ܝܠܗ ܦܠܛܐ ܠܚܕܟܡܐ ܥܡܘܠ̈ܐ ܦܠܚܝ ܟܦܝܫܐ. ܝܥܢܝ ܫܒܘܩ ܡܢ ܕܐܢܐ ܥܡܘܠ̈ܐ ܕܝܠܗ ܡܘܕܟܪ ܠܗ ܘܠܗ ܡܪܐ ܐܝܬ ܚܕܟܡܐ ܥܡܘܠ̈ܐ ܐܚܪ̈ܢܐ ܦܠܚܝ ܟܠܗ ܡܚ مجموعة ܝܫܒܩܝ ܬܕܒܪܝܐ ܐܝܐ ܐܕܫܝܘܬܐ ܝܢ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ. ܐܝܬܠܢ ܐܟܐ ܗܘܠܗ ܡܪܐ ܡܥܒܕܢܘܬܐ ܕܦܢܝܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ. ما التأثير ܕمنطقة ܓܘ تنوع ܕܒܪܝܐ ܚܝ̈ܐ. ܗܘܠܗ ܡܪܐ ܐܝܬ ܦܨܠܐ ܐܚܪܢܐ ܠܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ، ܝܠܗ ܦܢܝܬܐ ܓܘܪܐ ܚܒܫܝ ܡܢ ܐܕܫ̈ܐ ܕܒܪܝܐ ܚܝ̈ܐ ܝܬܝܪ ܡܢ ܦܢܝܬܐ ܙܥܘܪܐ. ܗܕܐ ܐܣܘܪܐ ܩܨܝܐ ܡܥܒܕܢܘܬܐ ܐܣܘܪܐ ܕܦܢܝܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ. ܣܘܓ ܐܡܐ ܕܠܚܡ ܐܗܐ ܦܨܠܐ ܥܠ ܓܙܪܝܬܐ ܡܪ ܦܢܝܬܐ ܡܬܚܒܬܐ ܓܘܓܪܦܝܬܐ ܒܟܠ ܓܠܝܘܬܐ، ܩܐ ܛܘܦܣܐ ܚܝܐ ܥܠ ܓܙܪܝܬܐ ܓܘܪܐ ܡܢ ܓܙܪܝܬܐ ܕܟܪܝܒܝ، ܐܝܟ ܟܘܒܐ، ܐܕܫ̈ܐ ܡܢ ܪܫܘܦܐ ܘܒܪܡܝܐ ܝܬܝܪ ܡܢ ܡܐ ܕܚܝܝ ܡܢܗ ܥܠ ܓܙܪܝܬܐ ܙܥܘܪܐ ܕܪܝܕܘܢܬ، ܥܠ ܓܙܪܝܬܐ ܙܥܘܪܐ ܕܪܝܕܘܢܬ، ܐܝܟ ܕܝܠܗ ܡܒܝܘܢܐ ܠܢ ܓܘ ܐܣܟܝܡܐ. ܝܥܢܝ ܗܘܠܗ ܡܚܙܘܝܐ ܠܢ ܐܟܐ ܦܨܠܐ ܐܚܪܢܐ ܕܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܗܘܠܗ ܐܣܝܪܐ حسب ܕܐܝ ܦܢܝܬܐ ܕܚܝܝ ܓܘܗ ܗܘܐ ܠܗ ܡܥܒܕܢܘܬܐ ܥܠ ܙܝܕܬܐ ܝܢ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ. ܝܠܗ ܡܚܙܘܝܐ، ܝܠܗ ܒܐܡܪܐ ܟܡܐ ܕܗܘܝ ܦܢܝ̈ܬܐ ܒܘܫ ܓܘܪ̈ܐ، ܒܘܫ ܒܗܘܐ ܠܗ ܦܘܪܣܐ ܬܐ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ. ܘܝܠܗ ܝܗܒܠܢ ܬܪܝ ܛܘܦܣ̈ܐ ܠܓܙܪ̈ܝܬܐ، ܘܝܠܗ ܒܐܡܪܐ ܓܘ ܓܙܝܪ̈ܝܬܐ ܓܘܪ̈ܐ ܡܟ ܓܙܝܪ̈ܝܬܐ ܕܟܪܝܒܝ ܘܟܘܒܐ، ܒܘܫ ܝܗܘܐ ܦܪܝܘܬܐ ܠܚܕܟܡܐ ܪ̈ܫܘܦܐ ܒܪܡܝܝ̈ܐ ܙܘܕܐ ܡܢ ܡܐ ܕܚܝܝ ܓܘ ܓܙܝܪ̈ܝܬܐ ܙܥܘܪ̈ܐ. ܟܕ ܗܕܐ ܓܙܝܪ̈ܝܬܐ ܢܦܠܝ ܟܠܝܗܝ ܩܘܪܒܐ ܕܐܘܚܕܕܐ، ܥܠ ܗܕܐ ܘܠܐ ܕܕܥܪ ܫܘܚܠܦܐ ܕܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܠܫܘܚܠܦܐ ܓܘ ܚܛܐ ܕܦܬܝܘܬܐ ܠܡܐ ܕܙܝܕܐ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܥܡ ܪܘܚܬܐ ܕܦܢܝܬܐ. ܘܝܠܗ ܒܐܡܪܐ ܠܕܐܘܐ ܣܒܒ إنه ܟܠܗ ܐܝܐ ܦܪܝܘܬܐ ܓܘ ܐܕܫܝܘܬܐ ܒܕܥܪܐ ܠܩܘܪܒܐ ܕܦܢܝܬܐ ܥܠ ܚܛܐ ܕܫܘܝܘܬܐ، ܣܒܒ ܟܠܝܗܝ ܢܦܠܝ ܩܘܪܒܐ ܕܐܘܚܕܕܐ. ܘܝܠܗ ܒܐܡܪܐ ܠܡܐ ܙܝܕܐ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܥܡ ܪܘܚܬܐ ܕܦܢܝܬܐ، ܡܐ ܝܠܗ ܣܒܒ؟ ܝܥܢܝ ܟܠ ܡܐ ܕܗܘܝܐ منطقة ܒܘܫ ܪܘܚܬܐ ܙܝܕ ܦܪܝܘܬܐ ܕܐܕܫ̈ܐ ܕܒܪܝܐ ܚܝ̈ܐ. ܘܝܠܗ ܒܐܡܪܐ ܫܡܗܐ ܥܝܕܐܝܬ ܦܢܝܬܐ ܪܘܝܚܐ ܒܐܕܫܝܘܬܐ ܓܘ ܐܬܪ̈ܐ ܡܚܕܘܪܝܐ ܓܘܪ̈ܐ، ܟܕ ܥܕܪܢܗ ܐܗܐ ܡܢ ܡܦܪܝܬܐ ܕܚܝܘܬܐ ܠܡܢܝܢܐ ܓܘܪܐ ܡܢ ܐܕܫ̈ܐ ܕܒܪܝܐ ܚܝ̈ܐ. ܝܥܢܝ مساحة ܫܒܩܐ ܕܕܒܪܐ فرصة ܕܪܒܐ ܐܕܫ̈ܐ ܕܒܪܝܐ ܚܝ̈ܐ ܕܚܝܝ ܓܘ نفس منطقة. ܡܥܒܕܢܘܬܐ ܕܦܢܝܬܐ ܓܘ ܐܕܫ̈ܐ ܐܝܬܠܗ ܚܕ ܦܠܛܐ ܝܘܠܦܢܝܐ ܝܠܗ ܪܒܐ ܐܢܢܩܝܐ. ܘܝܠܗ ܒܐܡܪܐ ܦܣܩܬܐ ܝܠܗ ܒܐܣܟܡܐ ܕܐܬܪܐ ܡܒܨܪ ܡܢܝܢܐ ܕܐܕܫ̈ܐ ܕܒܪܝܐ ܚܝ̈ܐ ܕܡܦܪܐ ܠܗ ܚܝܘܬܐ. ܒܩܐܡ ܟܡܫܝ ܐܬܪ̈ܐ ܡܚܕܘܪܝܐ ܟܝܢܝܐ ܒܣܘܪܗܒܐ ܬܚܘܬ ܪܒܨܐ ܕܙܝܕܬܐ ܕܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ ܕܝܪܘܝ ܒܐܡܝܢܘܬܐ. ܝܥܢܝ أغلبية ܕܟܢܘܫܝܬ̈ܐ ܚܝܘܬܢܝ̈ܐ ܝܢ ܕܐܡܪܚ ܡܚܕܘܪ̈ܐ ܟܝܢܝ̈ܐ ܝܒܨܪܝ ܒܣܒܒ ضغط ܝܢ ܪܘܝܬܐ ܡܣܪܗܒܬܐ ܕܟܢܘܫܬܐ ܚܝܘܬܢܝܬܐ ܕܒܪܢܫܐ ܕܝܠܗ مستمرة. ܩܐ ܛܘܦܣܐ ܦܝܫܝ ܡܘܚܪܒܐ 2 ܓܘ 100 ܡܢ ܥܘܡ̈ܐ ܡܛܪ̈ܢܐ ܫܘܝܬܢܝ̈ܐ ܓܘ ܥܠܡܐ. ܦܠܛܐ ܣܒܝܪܐ ܠܡܚܪܒܬܐ ܕܐܬܪܐ ܡܚܕܘܪܝܐ ܝܠܗ ܐܘܒܕܢܐ ܕܐܕܫ̈ܐ ܡܢ ܒܪܝܐ ܚܝ̈ܐ. ܘܝܠܗ ܡܕܟܘܪܐ ܚܕ ܡܢ ܡܚܝܢ̈ܐ ܕܪܘܝܬܐ ܕܟܢܘܫܬܐ ܚܝܘܬܢܝܬܐ ܕܒܪܢܫܐ ܝܠܗ ܒܪܢܫܐ ܕܩܝܡܝ ܒܩܛܥܝ ܐܝܠܢ̈ܐ ܘܩܝܣ̈ܐ ܕܥܘܡ̈ܐ ܡܛܪ̈ܢܐ ܫܘܝܬܢܝ̈ܐ. ܘܝܠܗ ܒܐܡܪܐ ܒܚܡܘܬܐ 2 ܓܘ 100 ܝܠܗ ܣܒܒ ܕܒܘܨܪܐ ܕܟܢܘܫܬܐ ܚܝܘܬܢܝܬܐ، إنه ܩܛܥܬܐ ܕܩܝܣ̈ܐ ܝܢ ܡܚܪܒܬܐ ܕܐܢܐ ܥܘܡ̈ܐ ܦܐܫ ܚܘܫܒܢܐ ܚܕ ܣܒܒ ܕܡܘܒܕܬܐ ܕܚܕܟܡܐ ܐܕܫ̈ܐ ܡܢ ܒܪܝܐ ܚܝ̈ܐ. ܓܘ ܕܐܘܐ ܪܫܡܐ ܗܘܠܗ ܡܚܙܘܝܐ ܓܘ خريطة حسب ܚܛܐ ܕܫܘܝܘܬܐ، ܐܘܐ ܚܛܐ ܕܫܘܝܘܬܐ ܝܠܗ، ܗܘܠܗ ܡܚܙܘܝܐ ܠܢ ܦܢܝܬܐ ܡܢ ܓܪܒܝܐ، ܘܐܚܢܝ ܨܠܚ ܗܠ ܕܡܛܚ ܠܚܛܐ ܕܫܘܝܘܬܐ. ܟܠ ܡܐ ܕܩܪܒܢܐ ܦܢܝܬܐ ܡܢ ܚܛܐ ܕܫܘܝܘܬܐ، ܗܘܠܗ زيادة ܦܪܝܘܬܐ ܘܐܕܫܝܘܬܐ ܕܒܪܝܐ ܚܝ̈ܐ. ܗܘܠܗ ܐܟܐ ܡܚܙܘܝܐ ܠܢ ܡܢܝܢ̈ܐ، ܟܠ ܡܐ ܕܝܠܗ ܪܚܩܐ ܣܩܐ ܨܘܒ ܓܪܒܝܐ ܗܘܠ ܒܨܪܐ ܡܢܝܢܐ ܝܢ ܦܪܝܘܬܐ ܕܐܕܫ̈ܐ ܒܪܝܐ ܚܝ̈ܐ. ܐܝܬܠܢ ܡܠܘܐܐ ܐܚܪܢܐ، ܦܘܥܠܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܚܕܟܡܐ ܢܩܠܝ ܡܥܙܙܐ ܦܘܥܠܐ ܘܐܣܘܪܐ ܒܝܢ ܒܪܝܐ ܚܝ̈ܐ. ܝܥܢܝ ܚܕܟܡܐ ܕܪ̈ܫܝܬܐ ܡܘܚܙܐ ܠܗܝ ܕܒܪܝܐ ܚܝ̈ܐ ܣܪܘܚܝ ܓܙܡܝ ܓܕܫܬܐ ܕܡܪܚܩܬܐ ܡܘܪܝܬܐ ܒܝܢ ܕܒܚܝܗܝ. ܝܥܢܝ ܝܡܟܠܝ ܠܗ منافسة ܕܓܕܫܐ ܒܝܢ ܕܒܚܝܗܝ. ܓܘ 60 ܕܪܐ ܕ20 ܗܘܠܗ ܒܐܡܪܐ ܡܘܒܝܢ ܠܗ ܪܘܒܪܬ ܦܢ ܝܨܝܦܘܬܐ ܕܟܘܟܒܐ ܕܝܡܐ. ܓܘ 60 ܕܪܐ ܕ20 ܚܕ عالم ܫܡܐ ܕܝܗ ܪܘܒܪܬ ܦܢ ܡܘܚܙܐ ܠܗ أهمية كوكب البحر، ܝܢ ܕܐܡܪܚ نجم البحر، ܓܘ ܢܛܪܬܐ ܕܝܗ ܥܠ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܠܟܢܘܫܬܐ ܓܒ ܡܪܙܐ ܕܘܫܢܓܛܢ. ܗܘܠܗ ܒܐܡܪܐ ܚܕܟܡܐ ܒܪܝܐ ܚܝ̈ܐ ܝܗܘܐ ܠܗ ܓܪܐ ܐܢܢܩܝܐ ܪܒܐ ܠܢܛܪܬܐ ܠܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܓܘ ܦܢܝܬܐ ܕܚܝܝ ܓܘܗ. ܥܒܕ ܠܗ ܚܕ تجربة ܗܘܠܗ ܒܐܡܪܐ ܫܦܠܗ ܦܢ ܟܠܝܗܝ ܦܪ̈ܕܐ ܕܟܘܟܒܐ ܕܝܡܐ ܡܢ ܚܕ ܕܘܟܬܐ ܘܠܡܢܝܢܐ ܡܢ ܫܢ̈ܐ، ܘܓܙܡ ܠܗ ܦܪܕܐ ܚܕܬܐ ܡܢ ܟܘܟܒܐ ܕܝܡܐ ܡܢ ܫܟܢܬܐ ܬܡܐ. ܝܥܢܝ ܩܡ ܫܩܠ ܠܗ ܟܠܝܗܝ ܟܘܟܒܐ ܕܝܡܐ ܡܢ ܚܕ ܦܢܝܬܐ ܠܚܕܟܡܐ ܫܢ̈ܐ، ܚܙܐ ܠܗ ܟܠܝܗܝ ܟܘܟܒܐ ܕܝܡܐ ܓܙܡ ܠܗ ܕܚܝܝ ܓܘ ܕܗܝ ܕܘܟܬܐ، ܝܥܢܝ ܫܘܚܐ ܠܐ ܫܟܢ ܓܘ ܕܗܝ ܦܢܝܬܐ. ܡܘܒܪܐ ܠܗ ܐܗܐ ܫܘܚܠܦܐ ܓܘ ܫܚܠܦܬܐ ܩܢܛܝܬܐ ܓܘ ܟܢܘܫܬܐ ܚܝܘܬܢܝܬܐ. ܗܘ تغيير ܚܠܩ ܠܗ ܚܕ ܫܘܚܠܦܐ ܩܢܛܝܐ خطير ܓܘ ܕܐܝܐ ܟܢܘܫܬܐ. ܚܪܬܐ ܦܝܫܠܗ ܙܠܦܬܐ ܕܕܩܠܐ ܕܝܡܐ ܕܝܗܘܐ ܡܢ ܩܕܝܡ ܥܡ ܡܢܝܢܐ ܡܢ ܐܕܫ̈ܐ ܕܒܪܝܐ ܚܝ̈ܐ ܐܚܪ̈ܢܐ ܝܬܝܪ ܦܪܝܘܬܐ ܘܦܪܣ ܠܗ ܥܠ ܐܬܪܐ ܡܚܕܘܪܝܐ ܘܡܘܒܨܪܗ ܡܢ ܡܢܝܢܐ ܕܐܕܫ̈ܐ ܕܒܪܝܐ ܚܝ̈ܐ ܐܚܪ̈ܢܐ. ܚܪܬܐ ܗܘܠܗ ܒܐܡܪܐ ܕܩܠܐ ܕܝܡܐ ܝܢ ܕܐܡܪܚ بلح البحر، ܐܢܝ ܦܝܫܠܗ ܐܘ ܡܢܝܢܐ ܕܒܪܝܐ ܚܝ̈ܐ ܝܬܝܪ ܦܪܝܘܬܐ ܓܘ ܕܗܝ ܦܢܝܬܐ ܘܦܪܣ ܠܗ ܥܠ ܐܬܪܐ ܡܚܕܘܪܝܐ ܘܩܡ ܡܒܨܪܝ ܠܡܢܝܢܐ ܕܒܪܝܐ ܚܝ̈ܐ ܐܚܪ̈ܢܐ. ܟܕ ܢܚܬ ܠܗ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ ܓܘ ܟܢܘܫܬܐ ܚܝܘܬܢܝܬܐ ܡܢ 51 ܐܕܫ̈ܐ ܗܠ 8 ܐܕܫ̈ܐ ܓܘ ܡܬܚܐ ܕܕܪܫܬܐ، ܘܥܝܕܐܝܬ ܐܢ ܗܘܐ ܙܠܦܬܐ ܕܕܩܠܐ ܕܝܡܐ ܡܘܪܝܐ ܐܢܢܩܝܐ ܥܠ ܕܘܟܬܐ ܓܒ ܫܘܥܐ، ܐܠܐ ܟܢܘܫܬܐ ܚܝܘܬܢܝܬܐ ܝܗܘܐ ܡܫܠܛܢܬܐ ܒܐܣܟܡܐ ܟܝܢܝܐ ܠܕܝܩܬܐ ܒܐܘܪܚܐ ܕܣܪܩܬܐ، ܡܫܠܛܢܐ ܥܠܗ ܡܢ ܟܘܟܒܐ ܕܝܡܐ. ܝܥܢܝ ܐܟܐ ܡܘܚܙܐ ܠܗ ܬܪܝ ܛܘܦܣ̈ܐ إنه ܟܘܟܒܐ ܕܝܡܐ ܐܝܬ ܗܘܐ ܠܗ ܓܪܐ ܐܢܢܩܝܐ ܓܘ ܫܒܩܬܐ ܕܦܪܝܘܬܐ ܘܐܕܫܝܘܬܐ ܓܘ ܒܪܝܐ ܚܝ̈ܐ، ܐܠܐ ܕܩܠܐ ܕܝܡܐ ܡܘܥܒܕ ܠܗ ܒܘܨܪܐ ܕܪܒܐ ܐܕܫ̈ܐ ܘܦܪܝܘܬܐ ܕܒܪܝܐ ܚܝ̈ܐ. ܐܝܬܠܢ ܡܢܬܐ ܐܚܪܬܐ ܝܠܗ ܫܠܝܘܬܐ ܕܟܢܘܫܬܐ ܚܝܘܬܢܝܬܐ. ܫܠܝܘܬܐ ܝܥܢܝ استقرار ܝܢ سكينة ܕܩܢܝܐ ܐܠܗ ܕܝܗ ܟܢܘܫܬܐ ܚܝܘܬܢܝܬܐ. ܡܢ ܫܘܡܗ̈ܐ ܐܢܢܩܝ̈ܐ ܕܟܢܘܫܬܐ ܚܝܘܬܢܝܬܐ ܝܠܗ ܐܝܟܢܝܘܬܐ ܕܩܒܠܬܐ ܠܩܕܫܬܐ ܕܒܘܠܒܠܐ. ܪܡܙܐ ܫܠܝܘܬܐ ܕܟܢܘܫܬܐ ܚܝܘܬܢܝܬܐ ܠܥܘܙܝܐ ܠܫܘܚܠܦ̈ܐ ܬܚܒܐ. ܝܥܢܝ ܫܠܝܘܬܐ ܟܠ ܒܘܠܒܠܐ ܝܢ ܫܘܚܠܦܐ ܕܓܕܫܝ ܓܘ ܟܢܘܫܬܐ ܚܝܘܬܢܝܬܐ، ܐܝܓܗ ܕܟܢܘܫܬܐ ܚܝܘܬܢܝܬܐ ܩܒܠܐ ܠܗ ܗܘ ܡܢܕܝ ܘܥܒܕܐ ܠܗ مقاومة، ܐܘܐ ܦܐܫ ܡܐܟ ܫܠܝܘܬܐ، إنه ܝܥܒܕܝ مقاومة ܬܕ ܦܝܫܝ مستقرين ܓܘ ܕܘܟܬܐ ܕܚܝܘܬܐ. ܣܘܙܓܪ ܠܗܘܢ ܣܓܝ ܝܕܘܥ̈ܐ ܕܡܚܕܘܪܐ ܠܡܢܝܢܐ ܕܫܢ̈ܐ ܕܫܠܝܘܬܐ ܝܗܘܐ ܐܣܝܪܬܐ ܒܐܣܟܡܐ ܬܪܝܨܐ ܕܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ. ܝܥܢܝ ܘܠܐ ܡܪܐ ܚܙܐ ܠܗ علماء ܠܡܬܚܐ ܕܪܒܐ ܫܢ̈ܐ إنه ܫܠܝܘܬܐ ܝܢ ܥܘܙܝܐ ܕܦܪܕܬܐ ܕܟܢܘܫܬܐ ܚܝܘܬܢܝܬܐ ܘܠܐ ܐܣܝܪܬܐ، ܟܡܐ ܕܗܘܐ ܡܢܝܢܐ ܕܐܕܫ̈ܐ ܕܒܪܝܐ ܚܝ̈ܐ ܪܒܐ، ܝܢ ܟܡܐ ܕܗܘܐ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ. ܘܚܫܒ ܠܗܘܢ ܕܟܢܘܫܝܬܐ ܚܝܘܬܢܝܬܐ ܕܚܒܫܝ ܥܠ ܡܢܝܢܐ ܪܒܐ ܡܢ ܐܕܫ̈ܐ ܕܒܪܝܐ ܚܝ̈ܐ، ܒܗܘܝ ܓܘܗ ܚܠܩܝܬ̈ܐ ܕܐܣܪܐ ܒܝܢ ܐܕܫ̈ܐ ܒܘܫ ܪܒܐ، ممكن ܐܢܝ ܚܠܩܝܬ̈ܐ ܕܒܪܒܙܝ ܫܘܦܐ ܕܒܘܠܒܠܐ ܘܓܙܡܝ ܡܢ ܩܕܫܬܐ ܕܒܘܠܒܠܐ ܓܘ ܟܢܘܫܬܐ ܚܝܘܬܢܝܬܐ. ܘܚܕ ܡܢ ܐܕܫ̈ܐ ܕܡܚܘܝܢ ܕܣܗܕ ܥܠܗ ܠܣܢܕܬܐ ܕܐܗܐ ܪܥܝܢܐ ܝܗܘܐ ܡܚܝܠܘܬܐ ܓܘ ܡܨܝܬܐ ܕܚܩܠܐ ܙܪܥܬܢܝܐ ܕܚܒܫܝ ܥܝܕܐܝܬ ܥܠ ܚܕ ܐܕܫܐ ܡܢ ܝܥܝܬܐ ܥܠ ܥܘܙܝܐ ܕܪܚܫܐ ܢܚܝܢ̈ܐ. ܘܠܐ ܡܪܐ ܐܝܐ ܦܪܝܘܬܐ ܓܘ ܐܕܫ̈ܐ ܕܒܪܝܐ ܚܝ̈ܐ، ܝܢ ܬܪܨܐ ܚܕ ܚܠܩܬܐ ܕܐܣܪܐ ܒܝܢ ܐܕܫ̈ܐ ܕܪܒܐ ܡܢ ܒܪܝܐ ܚܝ̈ܐ، ܝܢ ܬܪܨܝ ܚܠܩܝܬ̈ܐ، ܒܐܢܐ ܚܠܩܝܬ̈ܐ ܕܡܬܪܨܝ ܠܗ ܠܦܘܬ ܐܣܘܪܐ ܝܢ ܦܘܥܠܐ ܥܡ ܚܕܬ̈ܐ، ܐܝܬ ܠܗ ܡܨܝܬܐ ܬܕ ܡܒܪܒܙܝ ܠܗ ܫܘܦܐ ܕܒܘܠܒܠܐ ܘܓܙܡܝ ܡܟܠܝ ܠܗ ܩܕܫܬܐ ܕܒܘܠܒܠܐ ܓܘ ܟܢܘܫܬܐ ܚܝܘܬܢܝܬܐ. ܘܠܐ ܡܪܐ ܚܕ دليل ܝܢ ܚܕ ܣܗܕܐ ܪܒܐ ܦܫܝܛܐ ܕܕܗܝ ܥܡܠܝܬܐ، ܘܠܐ ܡܪܐ ܡܨܝܬܐ ܕܚܩܠܐ ܙܪܥܬܢܝܐ ܕܚܒܫܝ ܥܝܕܐܝܬ ܥܠ ܚܕ ܐܕܫܐ ܡܢ ܝܥܝܬܐ ܥܠ ܥܘܙܝܐ ܕܪܚܫܐ ܢܚܝܢ̈ܐ. ܣܘܟܠܐ ܕܐܘܐ ܛܘܦܣܐ ܠܡܢܗܘܪ ܛܠܢ ܒܦܫܝܛܘܬܐ، ܐܢ ܚܩܠܐ ܗܘܐ ܚܒܝܫܐ ܚܕ ܐܕܫܐ ܒܠܚܘܕ ܡܢ ܝܥܝܬܐ، ܪܒܐ ܒܚܙܝ صعوبة ܬܕ ܥܒܕܝ ܥܘܙܝܐ ܘمقاومة ܢܚܝܢܘܬܐ ܕܐܢܐ ܪܚܫܐ ܕܨܦܚܝ ܐܠܗ، ܐܝܢܐ ܐܢ ܗܘܐ ܠܗ ܦܪܝܘܬܐ ܓܘ ܐܕܫ̈ܐ ܕܝܥܝܬܐ، ܬܘܝܐ ܪܒܐ ܦܫܝܛܬܐ ܬܕ ܩܝܡܝ ܒܥܘܙܝܐ ܕܪܩܘܒܠ ܕܐܢܐ ܪܚܫܐ ܡܢܚܝܢ̈ܐ، ܟܕ ܡܬܪܨܝ ܒܝܢܬܝܗܝ ܚܕܟܡܐ ܐܣܘܪ̈ܐ ܘܚܠܩܝܬ̈ܐ ܬܕ ܦܝܫܝ ܡܦܘܠܓܐ ܥܡܘܠܐ ܕܥܘܙܝܐ ܒܝܢ ܐܕܫ̈ܐ ܦܪ̈ܝܫܐ ܡܢ ܝܥܝܬܐ ܓܘ ܚܩܠܐ ܙܪܥܬܢܝܐ. ܐܝܬܠܢ ܣܗܡܐ ܕ7.3، ܥܩܒܬܐ. ܘܠܐ ܡܪܐ ܪܦܝ ܒܘܠܒܠܐ ܡܫܚܠܦܝ ܝܘܩܕܢܐ ܫܪܥܝܬܐ ܘܥܠܠܐ ܘܛܘܦܢܐ ܘܫܪܟܐ، ܫܫܠܬܐ ܡܢ ܫܘܚܠܦ̈ܐ ܓܘ ܪܘܟܒܐ ܕܚܕ ܡܢ ܟܢܘܫܝܬ̈ܐ ܚܝܘܬܢܝ̈ܐ، ܡܢܬܝ ܚܕܟܡܐ ܐܕܫ̈ܐ ܕܒܪܝܐ ܚܝ̈ܐ ܒܬܪ ܒܘܠܒܠܐ ܬܪܝܨܐܝܬ، ܘܫܩܠܝ ܫܘܦܐ ܐܕܫ̈ܐ ܒܪܝܐ ܚܝ̈ܐ ܐܚܪ̈ܢܐ، ܗܕܐ ܒܓܪܝ ܫܚܠܦܝ ܒܝܗ ܐܕܫ̈ܐ ܬܠܬܐ، ܥܡ ܥܕܢ ܫܚܠܦ ܢܝܚܐ ܒܢܝܚܐ ܪܘܟܒܐ ܕܟܢܘܫܬܐ ܚܝܘܬܢܝܬܐ. ܘܠܐ ܡܕܟܘܪܐ إنه ܥܩܒܬܐ ܟܐ ܒܪܝܐ نتيجة ܕܚܕܟܡܐ ܫܘܚܠܦ̈ܐ ܝܢ ܒܘܠܒܠܐ، ܘܠܐ ܡܕܟܪ ܚܕܟܡܐ ܛܘܦܣ̈ܐ ܡܐܟ ܝܘܩܕܢܐ ܝܢ ܫܪܥܝܬܐ ܘܥܠܠܐ ܘܛܘܦܢܐ، ܐܢܐ ܚܠܩܝ ܚܕܟܡܐ اختلافات وتغييرات ܓܘ ܡܚܕܘܪܐ ܝܢ ܓܘ ܚܕ ܟܢܘܫܬܐ ܚܝܘܬܢܝܬܐ، ܣܒܒ ܕܐܢܐ ܒܘܠܒܠܐ ܝܢ ܕܐܢܐ كوارث ܕܒܪܝ، ܟܐ ܡܢܬܝ ܚܕܟܡܐ ܟܢܘܫܝܬ̈ܐ ܝܢ ܚܕܟܡܐ ܐܕܫ̈ܐ ܡܢ ܟܢܘܫܝܬ̈ܐ ܚܝܘܬܢܝ̈ܐ مباشرة ܬܪܝܨܐܝܬ ܒܬܪ ܕܐܘܐ ܒܘܠܒܠܐ، ܚܕܟܡܐ ܒܠܟܐ ܕܫܪܝ ܫܘܦܐ ܚܕܟܡܐ ܒܪܝܐ ܚܝ̈ܐ ܐܚܪ̈ܢܐ، ܐܢܐ ܒܓܪܝ ܡܫܚܠܦܝ ܐܕܫ̈ܐ ܐܚܪ̈ܢܐ، ܘܥܡ ܥܕܢܐ ܫܚܠܦܝ ܢܝܚܐ ܒܢܝܚܐ ܪܘܟܒܐ ܕܟܢܘܫܬܐ ܚܝܘܬܢܝܬܐ. ܚܪܬܐ ܐܝܬܠܢ ܫܘܚܠܦ̈ܐ ܡܬܥܩܒܢ̈ܐ ܓܘ ܟܢܘܫܬܐ ܚܝܘܬܢܝܬܐ. ܐܝܟ ܘܠܐ ܡܕܟܘܪܐ ܕܥܪܬܐ ܕܪܘܝܬܐ ܡܬܕܪܓܢܬܐ ܠܫܘܠܫܠܐ ܕܐܕܫ̈ܐ ܡܢ ܒܪܝܐ ܚܝ̈ܐ ܓܘ ܦܢܝܬܐ ܡܬܚܒܬܐ ܝܩܪܐ ܥܩܒܬܐ. ܝܥܢܝ ܐܘܐ تغيير ܓܘ ܟܢܘܫܬܐ ܚܝܘܬܢܝܬܐ ܝܢ ܕܥܪܬܐ ܕܪܘܝܬܐ ܒܐܣܟܡܐ ܡܬܕܪܓܢܐ، ܘܠܐ ܡܪܐ ܩܪܝ ܫܡܐ ܕܝܗ ܥܩܒܬܐ. ܘܠܐ ܡܪܐ ܒܡܨܝܬܘܟ ܕܚܙܬ ܡܫܩܠܐ ܩܕܡܝܐ ܠܥܩܒܬܐ ܓܘ ܚܩܠܐ ܫܒܝܩܐ ܥܠ ܪ̈ܨܝܦܐ ܝܢ ܡܫܛܚܐ ܕܝܠܢܝܐ ܠܟܠܝܬܐ ܕܪܕܝܬܐ. ܘܠܐ ܡܪܐ ܐܚܢܢ ܐܝܬܠܢ قدرة ܕܚܙܚ ܓܘ حياة ܕܝܢ يومية، ܚܕܟܡܐ ܐܣܟܝܡ ܕܥܩܒܬܐ، مثلا ܪܫ أرصفة ܝܢ مزارع، ܕܘܟܢ̈ܐ ܕܙܪܥܬܐ ܕܝܠܗ ܦܝܫܐ ܫܒܝܩܐ ܝܢ ܓܘ ܕܘܟܢ̈ܐ ܕܡܟܠܝܬܐ ܕܪ̈ܕܝܬܐ، ܒܚܙܚ ܪܒܐ ܡܢ ܥܙܒ̈ܐ ܘܠܐ ܥܒܝܕ مقاومة ܕܟܠܝܗܝ ظروف ܘܠܐ ܦܠܝܛܐ ܡܢ ܚܕܟܡܐ ܨܠܦ̈ܐ، ܝܥܢܝ ܘܠܐ ܩܝܡ ܒܡܕܥܪܬܐ ܕܪܘܝܬܐ ܡܢ ܕܪܓܢܬܐ. ܐܟܐ ܚܙܝ ܝܕܘܥܐ ܕܡܚܕܘܪܐ ܬܪܝܢ ܐܕܫ̈ܐ ܡܢ ܥܩܒܬܐ، ܚܕ ܡܢܗ ܥܩܒܬܐ ܩܕܡܝܬܐ ܝܠܗ ܛܘܘܪܐ ܕܟܢܘܫܬܐ ܚܝܘܬܢܝܬܐ ܓܘ ܦܢܝܬܐ ܠܝܬ ܗܘܐ ܡܢ ܩܕܝܡ، ܝܥܢܝ ܘܠܐ علماء حسب دراسات ܘܠܐ ܡܫܚܘܨ ܠܥܩܒܬܐ ܠܬܪܝ ܐܕܫ̈ܐ. ܐܕܫܐ ܩܕܡܝܐ ܘܠܐ ܐܡܪܐ ܐܘ ܐܕܫܐ ܝܠܗ ܕܒܪ ܛܘܘܪܐ ܕܚܕ ܟܢܘܫܬܐ ܚܝܘܬܢܝܬܐ ܕܠܝܬ ܗܘܐ ܡܢ ܩܕܝܡ ܓܘ ܕܐܘ ܫܘܦܐ، ܝܥܢܝ ܚܕ ܡܢܕܝ ܚܕܬܐ ܝܠܗ ܠܝܬ ܗܘܐ ܡܢ ܩܕܝܡ ܓܘ ܕܐܘ ܫܘܦܐ. ܕܐܟܝ ܒܪܐ؟ نتيجة ܚܕܟܡܐ تغييرات ܘܠܐ ܡܘܕܟܪܐ ܐܝܟ ܫܘܥܐ ܓܠܝܐ ܘܟܫܝܬܐ ܪܡܠܝܬܐ ܘܓܙܪܬܐ ܕܬܪܨܠܗ ܡܢ ܒܩܥܬܐ ܦܘܠܓܢܝܬܐ. ܝܥܢܝ نتيجة ܚܕܟܡܐ تغييرات ܠܕܐܢܐ ܫܘܦܢ̈ܐ ܒܚܠܩܝ ܛܠܢ ܚܕܟܡܐ ܕܘܟܬܢ̈ܐ ܚܕܬܐ ܕܠܝܬ ܗܘܐ ܡܢ ܩܕܝܡ، ܐܝܐ ܦܝܫܐ ܡܫܡܗܬܐ ܥܩܒܬܐ ܩܕܡܝܬܐ. ܚܪܬܐ ܐܝܬܠܢ ܘܬܪܝܢܐ ܝܠܗ ܥܩܒܬܐ ܬܪܝܢܬܐ، ܝܠܗ ܚܠܦܬܐ ܫܘܠܫܠܝܬܐ ܠܐܕܫܐ ܡܢ ܒܪܝܐ ܚܝ̈ܐ، ܥܩܘ ܚܠܦܐ ܫܘܠܫܠܝܐ ܒܪܝܬܐ ܕܒܘܠܒܠܐ ܓܘ ܟܢܘܫܬܐ ܚܝܘܬܢܝܬܐ ܐܝܬ ܗܘܐ ܡܢ ܩܕܝܡ، ܘممكن ܕܒܪܐ ܒܘܠܒܠܐ ܡܢ ܓܕܫ̈ܐ ܟܝܢܝ̈ܐ، ܐܝܟ ܝܘܩܕܢ̈ܐ ܘܥܒ̈ܐ، ܥܠܠ̈ܐ ܚܝܠܢ̈ܐ ܐܘ ܡܢ ܚܘܦܛܐ ܕܩܐܡ ܒܪܢܫܐ، ܐܝܟ ܙܪܥܬܐ ܘܩܛܥܬܐ ܕܩܝܣ̈ܐ ܡܐܘܠܨܢ̈ܐ ܘܚܦܪܝܘܬܐ. ܓܘ ܥܩܒܬܐ ܬܪܝܢܬܐ ܗܘܠܗ ܐܡܪܐ ܚܕ ܫܘܚܠܦܐ ܝܠܗ، ܚܕ تغيير ܓܘ ܫܘܠܫܠܐ ܠܐܕܫ̈ܐ ܡܢ ܒܪܝܐ ܚܝ̈ܐ، نتيجة ܚܕܟܡܐ ܒܘܠܒܠܐ ܓܕܫܝ ܓܘ ܟܢܘܫܬܐ ܚܝܘܬܢܝܬܐ ܘܗܪ ܗܘܐ ܓܕܝܫܐ ܡܢ ܩܕܝܡ. ܐܢܐ ܒܘܠܒܠܐ ܒܠܟܐ ܕܒܪܝ ܒܐܣܟܡܐ ܟܝܢܝܐ، كوارث طبيعية، ܡܐܟ حرائق ܕغابات ܝܢ أعاصير، ܝܢ ܒܠܟܐ ܕܒܪܝ ܡܢ نشاطات ܚܘܦܛܐ ܕܒܪܢܫܐ نتيجة ܡܘܒܕܬܐ ܕܡܢܕܝܢ̈ܐ، احتمال ܡܘܒܕܬܐ ܕܒܪܝܐ ܚܝ̈ܐ، ܐܝܟ ܙܪܥܬܐ ܘܩܛܥܬܐ ܕܩܝܣ̈ܐ ܡܐܘܠܨܢ̈ܐ ܘܚܦܪܝܘܬܐ. ܘܠܐ ܐܡܪܐ ܟܠ ܐܬܪܐ ܡܚܕܘܪܝܐ ܚܕܬܐ ܐܢ ܗܘܐ ܒܪܟܐ ܡܬܪܨܐ ܠܗ ܡܛܪܐ ܫܦܝܥܐ ܐܘ ܚܩܠܐ ܚܕܬܐ ܕܙܪܥܬܐ ܘܛܒܩܐ ܫܘܥܝܐ ܦܝܫܠܗ ܡܓܠܝܬܐ، ܝܠܗ ܩܪܝܬܐ ܠܡܢܝܢܐ ܡܢ ܐܕܫ̈ܐ ܒܪܝܐ ܚܝ̈ܐ ܡܟܝܢܢܝ ܕܦܝܫܝ ܒܪܝܐ ܚܝ̈ܐ ܗܕܝܐ ܛܒܐ. ܘܠܐ ܐܟܐ ܡܦܣܘܪܐ ܟܠ تغيير ܕܒܪܐ ܓܘ ܡܚܕܘܪܐ ܝܢ ܚܕ ܟܢܘܫܬܐ ܚܝܘܬܢܝܬܐ، ܘܠܐ ܡܕܟܪ ܛܘܦܣܐ، ܝܥܢܝ ܐܢ ܟܦܫܠܗ ܡܝ̈ܐ نتيجة ܡܛܪܐ ܫܦܝܥܐ، ܝܢ ܒܪܐ ܠܗ ܚܕ ܚܩܠܐ ܕܙܪܥܬܐ ܚܕܬܐ، ܝܢ ܒܪܐ ܠܗ ܡܓܠܝܬܐ ܕܚܕܟܡܐ ܛܒܩܐ ܕܫܘܥܐ، ܐܢܐ ܟܠܝܗܝ ܦܝܫܝ ܚܘܫܒܢ ܚܕܟܡܐ عوامل ܬܕܗܘܝ إشارة ܬܩܪܝܬܐ ܕܚܕܟܡܐ ܒܪܝܐ ܚܝ̈ܐ ܐܚܪܢܐ ܬܕܐܬܝ ܓܘ ܕܗܘ ܫܘܦܐ ܘܦܝܫܝ ܒܪܝܐ ܚܝ̈ܐ ܗܕܝܐ ܛܒܐ. ܘܠܐ ܐܟܐ ܐܡܪܐ ܐܕܫ̈ܐ ܕܒܪܝܐ ܚܝ̈ܐ ܕܦܪܣܝ ܓܘ ܡܫܩܠܐ ܩܕܡܝܐ ܠܥܩܒܬܐ ܩܪܝ ܐܕܫ̈ܐ ܕܒܪܝܐ ܚܝ̈ܐ ܗܕܝܐ ܛܒܐ. ܝܥܢܝ ܐܢ ܒܪܝܐ ܚܝ̈ܐ ܕܐܬܝ ܓܘ ܕܗܝ مرحلة ܩܕܡܝܬܐ ܒܬܪ ܥܩܒܬܐ، ܡܠܩܒܝ ܠܗ ܒܪܝܐ ܚܝ̈ܐ ܗܕܝܐ. ܕܐܟܝ ܗܘܝ؟ ܐܝܬܠܗ ܚܕܟܡܐ صفات، ܘܠܐ ܐܡܪܐ ܗܘܝ ܙܥܘܪܐ ܕܥܓܪܐ، حجم ܕܝܗܝ ܙܥܘܪܐ، ܘܪܘܝܬܐ ܡܣܪܗܒܬܐ، ܘܦܪܝܬܐ ܣܘܓܐܝܬ. ܐܕܫ̈ܐ ܕܒܪܝܐ ܚܝ̈ܐ ܗܕܝܐ ܠܚܡܝ ܒܐܣܟܡܐ ܛܒܐ ܥܡ ܟܒܫܬܐ ܕܐܬܪܐ ܡܚܕܘܪܝܐ ܕܝܗܘܐ ܓܘ ܩܕܝܡ ܓܠܝܚܐ ܠܒܘܠܒܠܐ. ܘܐܢܐ ܒܪܝܐ ܚܝ̈ܐ ܕܐܟܝ ܝܠܗ؟ ܗܘܠܗ ܡܙܘܕܐ ܒܚܕ ܐܣܟܡܐ ܫܒܩ ܠܗ، ܐܣܟܡܐ ܛܒܐ ܫܒܩ ܠܗ ܬܕܗܘܝ مهيئين، ܝܥܢܝ ܗܘܠܗ ܡܚܕܪ ܠܗ ܓܢܗ ܬܟܒܫܬܐ ܕܐܢܐ مناطق ܕܝܗܘܝ معرضين ܠܒܘܠܒܠܐ ܝܢ مشاكل ܕܚܠܩܝ ܓܘ ܡܚܕܘܪܐ. ܐܟܐ ܗܘܠܗ ܡܚܙܘܝܐ ܠܢ ܚܕܟܡܐ ܪܘܫܡܐ، ܟܠ ܚܕ ܡܚܕܘܪܐ ܕܓܠܚ ܠܚܕܟܡܐ عوامل ܕܡܣܒܒܝ ܒܚܕܟܡܐ ܫܘܚܠܦ̈ܐ ܫܘܠܫܠܝ̈ܐ ܘܐܢܝ ܕܫܒܩܝ مثلا ܡܪܚܩܬܐ ܕܚܕܟܡܐ ܐܕܫ̈ܐ ܕܒܪܝܐ ܚܝ̈ܐ ܝܢ ܩܪܝܬܐ ܕܚܕ ܐܕܫܐ ܐܚܪܢܐ. ܫܩܠܚ ܩܕܡܝܐ ܥܩܒܬܐ ܩܕܡܝܬܐ. ܘܠܐ ܐܡܪܐ ܣܘܓܐܝܬ ܡܐ ܕܓܕܫ ܥܩܒܬܐ ܩܕܡܝܬܐ ܒܢܝܚܘܬܐ ܠܐ ܐܝܬܘܬܐ ܕܦܪܝܬܐ ܕܚܦܪܐ ܐܢܢܩܝܐ ܠܪܘܝܬܐ ܕܝܥܝܬܐ. دائما ܥܩܒܬܐ ܩܕܡܝܬܐ ܘܠܐ ܐܡܪܐ ܒܪܝܐ ܒܚܕ ܐܣܟܡܐ ܪܒܐ ܢܝܚܐ، ܣܒܒ ܪܒܐ ܗܘܐ ܒܨܘܪܘܬܐ ܓܘ ܚܦܪܐ ܐܢܝ ܕܝܠܗ ܣܢܝܩܐ ܐܠܗ ܝܥܝܬܐ ܛܪܘܝܬܐ. ܘܠܐ ܡܕܟܪ ܩܐ ܛܘܦܣܐ، ܥܕܢܐ ܕܥܪܬܐ ܕܢܗܪܐ ܓܠܝܕܝܐ ܓܘ ܡܕܢܚܐ ܕܟܢܕܐ ܡܢ 12000 ܫܢ̈ܐ ܫܒܝܩ ܠܗ ܒܬܪܗ ܚܘܨܝܐ ܓܘܪܐ ܡܢ ܛܒܩܐ ܫܘܥܝܐ ܒܪܝܙܬܐ ܕܦܝܫ ܠܗ ܫܝܦܐ ܡܢܗ ܟܠܗ ܥܦܪܐ. ܗܕܐ ܬܘܪܨܐ ܓܘܓܪܦܝܐ ܕܩܪܚ ܕܐܝܐ ܟܢܕܝ̈ܐ ܗܘܐ ܡܛܘܦܣܢܐ ܕܘܟܬܐ ܕܠܐ ܡܨܝ ܝܥܝܬܐ ܘܠܐ ܣܘܓܐ ܕܚܝܘܬܐ ܕܚܝܝ ܓܘܗ. ܐܘ ܚܕܝܐ ܟܢܕܝܐ ܝܢ ܕܐܡܪܚ ܕܥܪܬܐ ܕܚܕܟܡܐ ܢܗܪ̈ܐ ܓܠܝܕܝ̈ܐ، ܚܕܟܡܐ ܢܗܪ̈ܐ ܫܒܩܝ ܠܗ ܫܘܦܝܗܝ، ܡܓܝܪܝ ܠܗ مسار ܕܝܗܝ ܘܚܪܬܐ ܕܪܝ ܚܕ ܢܩܠܐ ܐܚܪܬܐ، ܕܪܝ ܠܗܘ ܫܘܦܐ، ܦܐ ܐܟܐ ܚܠܩܝ ܚܕܟܡܐ ܫܘܚܠܦ̈ܐ ܓܘ ܕܗܘ ܡܚܕܘܪܐ. ܘܠܐ ܡܪܐ ܟܕ ܩܡ ܫܒܩ ܠܗ ܫܘܦܐ ܕܝܗ ܐܘܐ ܢܗܪܐ، ܫܒܝܩܐ ܒܬܪ ܕܝܗ ܚܕܟܡܐ ܫܘܥ̈ܐ ܪܒܐ ܒܪܝܙܐ ܘܣܦܝܩܐ ܡܢ ܥܦܪܐ، ܐܘܐ ܣܒܒ ܡܢܥ ܠܗ ܪܒܐ ܡܢ ܝܥܝܬ̈ܐ ܝܢ ܚܝܘܬ̈ܐ ܠܐ ܡܨܝ ܚܝܝ ܓܘ ܕܐܝܐ ܦܢܝܬܐ. ܚܪܬܐ، نتيجة ܬܢܝܬܐ ܕܡܓܕܠܬܐ ܘܕܝܘܬܐ، ܦܘܬܦܘܬ ܠܗ ܫܘܥ̈ܐ ܠܡܢܘ̈ܬܐ ܒܘܫ ܙܥܘܪ̈ܐ ܘܥܡ ܥܕܢܐ، ܫܘܥܡܪܗ ܫܘܥ̈ܐ ܒܪܝܙܐ ܫܢܬ̈ܐ ܘܝܠܗ ܦܛܪ̈ܝܬܐ ܘܫܢܬ̈ܐ، ܐܘ ܦܛܪ̈ܝܬܐ ܘܫܢܬ̈ܐ ܝܪܘܩܐ ܡܙܪܩܐ، ܡܪܐ ܫܘܚܠܦܐ ܡܘܬܪܢܐ. نتيجة ܕܟܠ ܡܓܕܠܬܐ ܘܦܫܪܬܐ، ܐܢܐ ܫܘܥ̈ܐ ܡܦܘܬܦܘܬ ܠܗ ܘܚܠܩ ܠܗ ܚܕ ܡܚܕܘܪܐ ܕܦܝܫܝ ܡܫܘܥܡܪܐ ܒܝܕ ܚܕܟܡܐ ܐܕܫ̈ܐ ܡܢ ܫܢܬ̈ܐ ܕܝܠܗ ܦܛܪ̈ܝܬܐ ܘܫܢܬ̈ܐ، ܝܢ ܦܛܪ̈ܝܬܐ ܘܫܢܬ̈ܐ ܝܪܘܩܐ ܡܙܪܩܐ، ܘܐܢܐ ܕܐܝܬ ܠܗ ܚܕ ܫܘܚܠܦܐ ܡܘܬܪܢܐ ܓܘ ܡܚܕܘܪܐ. ܡܘܒܪܐ ܠܗܘܢ ܚܡܘܨܐ ܕܐܝܬ ܓܘ ܫܢܬ̈ܐ، ܐܦ ܡܛܪܐ ܚܡܘܨܝܐ، ܠܫܠܚܬܐ ܕܚܦܪ̈ܐ ܡܬܪܣܝܢ̈ܐ ܡܢ ܫܘܥ̈ܐ ܟܢ ܡܫܘܪܐ ܠܗ ܗܘܠܐ ܗܕܡܝܐ ܡܝܬܐ ܦܠܝܛܐ ܡܢ ܫܢܬ̈ܐ ܫܪܝܐ، ܘܚܦܪ̈ܐ ܦܠܝܛܐ ܡܢ ܫܘܥ̈ܐ، ܘܬܪܨܬܐ ܕطبقة رقيقة ܡܢ ܥܦܪܐ ܡܨܐ ܠܗ ܚܕܟܡܐ ܝܥܝܬ̈ܐ ܕܡܝܢ̈ܐ ܒܥܙܒܐ ܕܪܘܝ ܥܠܝܗܝ. ܘܠܐ ܡܪܐ نتيجة ܕܐܢܐ تغييرات ܕܒܪܐ ܠܗ ܦܝܫ ܠܗ إفرازات ܕܚܕܟܡܐ ܚܡܘܨܐ ܡܢ ܫܢܬ̈ܐ ܘܚܡܘܨܐ ܐܚܪܢܐ ܕܐܬܝ ܡܢ ܡܛܪܐ، ܐܢܐ ܟܠܗ ܡܣܒܒ ܠܗ ܕܫܠܚܬܐ ܕܚܦܪ̈ܐ ܡܬܪܣܝܢ̈ܐ، ܝܥܢܝ ܡܦܠܛܬܐ ܕܚܦܪ̈ܐ ܡܢ ܫܘܥ̈ܐ. ܗܕܟܐ ܡܫܘܪܐ ܠܗ ܗܘܠܐ ܗܕܡܝܐ ܡܝܬܐ ܦܠܛܐ ܡܢ ܫܢܬ̈ܐ ܫܪܝܐ ܘܚܦܪ̈ܐ ܦܠܛܐ ܡܢ ܫܘܥ̈ܐ، ܐܘܐ ܡܬܪܨ ܠܗ ܚܕ طبقة ܪܒܐ رقيقة ܡܢ ܥܦܪܐ، ܦܝܫ ܠܗ ܚܕ مصدر ܕتغذية، ܡܨܐ ܠܗ ܗܕܟܐ ܚܕܟܡܐ ܝܥܝܬ̈ܐ ܡܕܡܝܢ̈ܐ ܒܥܙܒܐ ܙܥܘܪܐ ܕܪܘܝ ܓܘ ܕܐܝܐ ܦܢܝܬܐ. ܟܢ ܡܝܬ ܠܗ ܝܥܝܬ̈ܐ ܘܡܘܒܪܐ ܠܗ ܗܘܠܐ ܫܪܝܐ ܠܡܙܝܕܬܐ ܕܝܬܝܪ ܡܢ ܗܘܠܐ ܗܕܡܝܐ ܠܥܦܪܐ ܒܬܪܐ ܒܩܠܝܠ، ܘܫܘܪܐ ܠܗ ܒܪܘܝܐ ܐܝܠܢܝܬ̈ܐ ܙܥܘܪ̈ܐ. ܘܗܕܟܐ ܗܪ ܐܢܐ ܐܝܠܢ̈ܐ، ܝܢ ܐܢܐ ܥܙܒܐ ܙܥܘܪܐ ܚܕ ܒܝܢܐ ܐܚܪܬܐ ܡܝܬ ܠܗ ܘܫܪܐ ܠܗ ܡܘܦܪܐ، ܝܢ ܡܬܪܨ ܠܗ ܚܕܟܡܐ ܗܘܠܐ ܗܕܡܝܐ ܐܚܪ̈ܢܐ ܓܘ ܦܢܝܬܐ. ܗܕܟܐ ܐܝܐ ܫܪܝܐ ܝܢ ܟܦܫܬܐ ܕܐܢܐ ܗܘܠܐ ܒܬܪ ܚܕ فترة زمنية ܒܨܘܪܬܐ ܫܒܝܩ ܠܗ ܕܒܪܝ ܚܕܟܡܐ ܐܝܠܢܝܬ̈ܐ ܙܥܘܪ̈ܐ. ܟܢ ܓܠܐ ܠܗ ܐܝܠܢ̈ܐ، ܐܠܐ ܐܕܝܐ ܐܝܬ ܡܢܬܐ ܓܘܪܬܐ ܡܢ ܚܕܝܐ ܟܢܕܝܐ ܐܣܝܪܐ ܒܚܨܘܬܐ ܒܐܝܠܢ̈ܐ ܕܐܝܠܐ ܘܣܡܣܡܐ ܕܬܢܘܒ ܬܠܝ ܥܩܪܐ ܓܘ ܥܦܪܐ ܕܠܐ ܦܝܕܝ ܥܘܡܩܐ ܓܘ ܚܕܟܡܐ ܦܢܝܬ̈ܐ ܚܕܟܡܐ ܣܢܬܝܡܬܪ̈ܐ. ܘܐܝܬܠܢ ܫܫܠܬܐ ܡܢ ܫܘܚܠܦ̈ܐ ܕܡܝܢ̈ܐ ܒܪܐ ܠܗ ܓܘ ܒܪܩܩܐ ܕܓܠܝܣܪ ܓܘ ܐܠܣܟܐ، ܡܘܬܒ ܠܗ ܥܠܗ ܕܪܫܝܬܐ ܫܛܪ̈ܝܐ. ܐܟܐ ܗܘܠܗ ܡܚܙܘܝܐ إنه ܦܬܦܬܐ ܕܫܘܥ̈ܐ ܡܬܪܨ ܠܗ ܚܕܟܡܐ ܗܘܠܐ ܚܦܪܝܐ ܝܢ ܚܕܟܡܐ ܗܘܠܐ ܗܕܡܝܐ ܓܘ ܥܦܪܐ، ܫܒܝܩ ܠܗ ܕܪܘܝ ܚܕܟܡܐ ܥܙܒ̈ܐ. ܚܪܬܐ ܡܘܬܐ ܘܫܪܝܬܐ ܕܐܢܐ ܥܙܒ̈ܐ ܫܒܝܩ ܠܗ ܕܪܘܝ ܚܕܟܡܐ ܐܝܠܢ̈ܐ ܙܥܘܪ̈ܐ. ܚܪܬܐ ܒܪܐ ܠܗ فرصة ܕܒܪܝ ܐܝܠܢ̈ܐ. ܐܠܐ ܗܕܝܐ ܗܘܠܗ ܡܪܐ ܚܕܝܐ ܟܢܕܝܐ ܐܝܬ ܠܗ ܚܕ ܡܢܬܐ ܪܒܐ ܓܘܪܬܐ ܘܠܐ ܐܣܝܪܬܐ ܒܚܨܘܬܐ بكثافة ܕܐܝܠܢ̈ܐ ܡܢܝܗܝ، ܐܢܐ ܛܘܦܣܐ ܕܝܠܗ ܡܘܬܚܪ ܠܗ ܐܝܠܐ ܘܬܢܘܒ، ܒܣ ܚܕܟܡܐ نفس الوقت ܥܩܪܐ ܓܘ ܥܦܪܐ ܠܐ ܦܐܝܕ ܥܘܡܩܐ ܕܚܕܟܡܐ ܣܢܬܝܡܬܪ̈ܐ. نفس ܕܐܘܐ ܛܘܦܣܐ ܕܝܠܗ ܡܘܬܚܪܐ ܓܘ ܚܕܝܐ ܟܢܕܝܐ ܗܘܠܗ ܡܪܐ ܛܘܦܣܐ ܕܡܝܢܐ ܐܠܗ ܒܪܐ ܠܗ ܓܘ ܒܪܩܩܐ ܕܓܠܝܣܪ، ܓܘ خليج ܕܓܠܝܣܪ، ܓܘ ܐܠܣܟܐ. ܐܝܬܠܢ ܐܕܫܐ ܬܪܝܢܐ ܡܢ ܥܩܒܬܐ ܕܝܠܗ ܥܩܒܬܐ ܬܪܝܢܬܐ. ܒܓܕܫܐ ܥܩܒܬܐ ܬܪܝܢܬܐ ܐܝܡܢ ܕܗܘܝܐ ܟܢܘܫܬܐ ܚܝܘܬܢܝܬܐ ܫܝܦܬܐ ܒܥܒܕܐ ܕܒܘܠܒܠܐ ܡܬܚܒܐ، ܐܝܟ ܙܪܘܥܬܐ ܕܠܐ ܓܝܫܬܐ ܒܥܦܪܐ. ܓܘ ܥܩܒܬܐ ܬܪܝܢܬܐ ܐܡܢ ܛܟܣܐ ܡܚܕܘܪܝܐ ܫܪܫܝܐ ܥܝܕܐܝܬ 100 ܫܢ̈ܐ ܕܥܪ ܘܚܕܬ ܡܬܚܐ ܕܫܫܠܬܐ ܡܢ ܡܫܩ ܠܡܬܚܒܐ ܒܩܛܝܢܘܬܐ، ܘܓܘ ܦܢܝܬܐ ܡܕܢܚܝܐ ܒܣܝܡܐ ܡܫܪܝܐ ܥܩܒܬܐ ܬܪܝܢܬܐ ܛܘܦܣܝܬܐ ܒܥܙܒ̈ܐ ܫܢܬܝ̈ܐ ܘܝܥܝܬ̈ܐ ܕܚܪܕܠ ܘܗܢܕܒܐ ܒܪܝܝܐ، ܟܢ ܬܒܥ ܒܥܙܒ̈ܐ ܡܫܥܡܪ̈ܐ، ܐܝܠܢܝܬ̈ܐ ܘܐܝܠܢ̈ܐ ܘܣܘܓܐ ܐܡܐ ܕܐܡܢ ܒܥܘܐ ܢܦܝܨܐ. ܘܠܐ ܡܪܐ ܥܩܒܬܐ ܬܪܝܢܬܐ ܐܘ ܫܘܚܠܦܐ ܝܠܗ ܝܢ ܐܘ تغيير ܝܠܗ ܕܓܕܫ ܓܘ ܚܕ ܦܢܝܬܐ، ܐܝܡܢ ܕܗܘܝܐ ܚܕ ܟܢܘܫܬܐ ܚܝܘܬܢܝܬܐ ܫܝܦܬܐ عن طريق ܕܚܕܟܡܐ عوامل محددة، ܒܣ ܐܢܐ عامل ܕܐܟܝ ܗܘܝ، ܝܥܢܝ عوامل ܟܝܢܝ̈ܐ ܕܠܐ ܓܕܫܬܐ ܕܚܕ ܫܘܚܠܦܐ عن طريق ܕܓܝܫܬܐ ܒܥܦܪܐ. ܝܥܢܝ ܟܠܝܗܝ ܡܢܕܝ ܒܪܝ ܐܣܟܝܡܐ ܟܝܢܝܐ. ܘܠܐ ܡܪܐ ܐܝܐ ܥܩܒܬܐ ܝܫܩܠܐ ܡܘܕܐ ܕ100 ܫܢ̈ܐ ܘܕܥܪ ܘܚܕܬ ܡܬܚܐ ܕܫܫܠܬܐ ܡܢ ܡܫܩ ܠܡܬܚܒܐ ܒܩܛܝܢܘܬܐ. ܝܥܢܝ ܓܘ ܕܐܘܐ ܡܚܕܘܪܐ ܐܝܐ ܥܩܒܬܐ ܝܫܩܠܐ ܡܬܚܐ ܕܩܘܪܒܐ ܕ100 ܫܢ̈ܐ ܕܚܕ ܒܝܢܐ ܐܚܪܬܐ ܕܥܪܐ ܘܩܝܡܐ ܒܫܫܠܬܐ ܝܢ ܡܫܩ ܠܡܬܚܒܐ ܕܪܘܝܬܐ ܒܩܛܝܢܘܬܐ. ܘܠܐ ܡܕܟܘܪ ܚܕܟܡܐ ܛܘܦܣ̈ܐ ܓܘ ܦܢܝܬܐ ܡܕܢܚܝܐ ܒܣܝܡܐ، ܥܩܒܬܐ ܬܪܝܢܬܐ ܡܫܪܝܐ ܒܫܘܪܝܐ ܪܘܝܬܐ ܕܚܕܟܡܐ ܥܙܒ̈ܐ ܙܥܘܪ̈ܐ، ܚܕܟܡܐ ܫܢܬ̈ܐ، ܚܪܬܐ ܚܕܟܐ ܚܕܟܐ ܐܬܝܐ ܥܝܕܐ ܕܚܪܕܠ ܗܢܕܒܐ ܒܪܝܝܐ، ܟܢ مستمرة عملية ܒܥܙܒ̈ܐ ܡܫܥܡܪ̈ܐ ܐܝܠܢܝܬ̈ܐ ܘܐܝܠܢ̈ܐ، ܚܪܬܐ ܗܠ ܡܛܝܐ مرحلة ܣܘܓܝܬ ܐܡܢܐ ܒܥܒ̈ܐ ܡܦܝܨܐ ܦܝܫܝ غابات. ܐܝܬܠܢ مرحلة ܐܚܪܬܐ ܕܝܠܗ ܩܛܝܪܘܬܐ ܕܥܩܒܐ، ܝܥܢܝ تعقيدات ܝܢ عرقلات ܕܒܪܝ ܓܘ ܥܩܒܬܐ. ܡܛܦܣܢ ܥܩܒܬܐ ܓܘ ܟܢܘܫܬܐ ܚܝܘܬܢܝܬܐ ܒܥܒܪܬܐ ܓܘ ܡܫܩܠܐ ܡܪܝ ܫܘܠܫܠܐ ܡܨܝܢܬܐ ܚܫܒܬܐ ܗܠ ܕܡܛܝܐ ܡܫܩܠܐ ܚܘܬܡܝܐ ܫܠܝܐ. ܝܥܢܝ ܐܝ ܥܩܒܬܐ ܒܪܝ ܚܕܟܡܐ تغييرات ܒܐܣܟܡܐ ܕܫܘܠܫܠܐ ܗܠ ܕܡܛܝ ܚܕ مرحلة ܕܦܝܫܝ بحالة استقرار. ܩܪܐ ܟܢܘܫܬܐ ܚܝܘܬܢܝܬܐ ܣܚܝܬܐ، ܬܩܠܝ ܒܪܝܐ ܚܝܐ ܓܘ ܟܠ ܡܫܩܠܐ ܟܪܘܟܝܐ ܦܝܙܝܝܐ ܒܫܒܝܠܐ ܩܠܝܠ ܚܝܡܘܬܐ ܠܦܝܫܬܐ ܚܝܬܐ، ܐܠܐ ܫܒܝܠܐ ܝܬܝܪ ܠܚܡܘܬܐ ܠܒܪܝܐ ܚܝܐ ܥܩܒܝܠܐ ܓܘ ܚܘܬܡܐ ܕܡܢܕܝ. ܒܣܘܟܠܐ ܐܚܪܢܐ، ܟܠ ܡܫܩܠܐ ܡܛܝܒܐ ܐܘܪܚܐ ܠܡܫܩܠܐ ܕܐܬܐ. ܝܥܢܝ ܐܢܐ تغييرات ܕܒܪܝ ܒܕܐܘܐ ܡܚܕܘܪܐ ܝܫܒܩܝ ܟܢܘܫܝܬ̈ܐ ܕܒܪܝܐ ܚܝܐ ܐܚܪܢܐ ܕܬܩܠܝ ܓܘ ܚܕ مرحلة ܡܢ ܕܐܢܐ مراحل، ܘܟܠ مرحلة ܝܡܛܝܒܐ ܚܕܟܡܐ ܫܘܚܠܦ̈ܐ ܝܢ ܚܕܟܡܐ ܥܡܘܠ̈ܐ ܕܕܐܘܐ مرحلة ܕܐܬܝܐ ܒܬܪ ܡܢܗ. ܕܥܒܕܐ ܓܘ ܚܘܬܡܐ ܠܟܢܘܫܬܐ ܚܝܘܬܢܝܬܐ ܣܚܝܬܐ ܕܦܐܫ ܣܬܝܬܐ ܡܬܚܐ ܝܪܝܟܐ ܡܢ ܙܒܢܐ. ܥܕܢ ܫܘܪܐ ܠܗ ܝܕܘܥܐ ܕܡܚܕܘܪܐ ܒܕܪܫܬܐ ܘܫܛܪܬܐ ܕܡܢܝܢܐ ܡܢ ܐܝܟܢܝܘܬܐ ܕܥܩܒܬܐ، ܚܙܐ ܠܗ ܐܣܟܡܐ ܡܩܛܪܐ ܟܕ ܚܕܟܡܐ ܟܢܘܫܝܬ̈ܐ ܚܝܘܬܢܝ̈ܐ ܕܫܡܗ ܠܗ ܒܣܚܝܐ ܠܐ ܝܗܘܐ ܣܬܝܬܐ ܘܦܝܫ ܠܗܘܢ ܓܘ ܫܘܚܠܦܐ. ܚܠܦ ܕܪܚܫ ܚܕܟܡܐ ܐܘܦ ܐܣܟܡܐ ܩܝܡܝܐ ܓܘ ܨܘܒܐ ܕܟܢܘܫܬܐ ܚܝܘܬܢܝܬܐ ܣܚܝܬܐ، ܡܘܒܝܢ ܠܗܘܢ ܕܡܨܝܢܬܐ ܕܕܥܪ ܡܢ ܫܘܪܝܐ ܘܒܛܘܟܣܐ ܠܫܘܪܝܐ ܒܐܘܪܚܐ ܕܒܪܝܬܐ ܕܒܘܠܒܠܐ ܩܐ ܛܘܦܣܐ، ܫܐܦ ܡܢܝܢܐ ܡܢ ܡܫܘܚܝܬ̈ܐ ܥܙܒܝ̈ܐ ܕܫܩܠ ܕܘܟܬܐ ܥܒ̈ܐ، ܐܠܐ ܝܘܩܕܢ̈ܐ ܡܟܠܝ ܥܒ̈ܐ ܡܢ ܪܘܝܬܐ ܘܣܙܓܪܝ ܝܕܘܥܐ ܕܡܚܕܘܪܐ ܕܐܝܬ ܚܕ ܡܢ ܐܘܪ̈ܚܬܐ ܡܬܥܩܒܢ̈ܐ ܚܬܡ ܒܟܢܘܫܝܬ̈ܐ ܚܝܘܬܢܝ̈ܐ ܣܚܝ̈ܐ ܣܬܝܬ̈ܐ ܝܠܗ ܫܘܡܗܐ ܓܘܗ ܪܒܐ ܡܢ ܡܦܫܛܬܐ ܠܡܕܓܕܐ ܫܪܝܪܐܝܬ ܓܘ ܟܝܢܐ. ܐܟܐ ܝܠܗ ܡܕܟܘܪܐ ܝܕܘܥܐ ܐܢܐ تغييرات ܘܐܢܐ ܫܘܚܠܦ̈ܐ ܕܒܪܝ ܓܘ ܥܩܒܬܐ ܡܣܒܒܝ ܝܢ ܫܒܩܝ ܕܗܘܝ ܚܕܟܡܐ ܟܢܘܫܝܬ̈ܐ ܚܝܘܬܢܝ̈ܐ ܣܚܝ̈ܐ، ܝܥܢܝ ܝܗܘܝ محدودين ܒܚܕܟܡܐ عوامل ܕܗܘܝ ܓܘ ܡܚܕܘܪܐ ܘܚܕܟܡܐ ܐܕܫ̈ܐ ܐܚܪ̈ܢܐ ܕܗܘܝ ܠܐ ܣܚܝ̈ܐ ܝܢ ܕܗܘܝ ܣܬܝܬ̈ܐ. ܩܐ ܛܘܦܣܐ ܝܠܗ ܒܐܡܪܐ ܝܘܩܕܢ̈ܐ ܡܟܠܝ ܠܗ ܥܒ̈ܐ ܡܢ ܪܘܝܬܐ ܝܢ ܝܥܒܕܝ ܚܕܟܡܐ ܫܘܚܠܦ̈ܐ ܕܓܕܫܝ ܘܡܒܪܝ ܚܕܟܡܐ ܩܛܝܪ̈ܘܬܐ ܓܘ ܕܐܢܐ ܦܢܝܬ̈ܐ ܕܒܪܝܐ ܓܘܝܗܝ ܥܩܒܬܐ.